ພໍ່ຄ້າມາຊື້ໝູແລ້ວຈ້າ ພີ່ນ້ອງເອີຍ. ມື້ນີ້ມື້ສັນວັນດີເນາະ ຂາຍໝູແລ້ວ ໝູເຈັດໂຕເດີພີ່ນ້ອງ. ໂຕແລກຈັດໄປ 113 ໂລ ໂຕນີ້ 113 ໂລ 113 ໂລເນາະ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ. ສະບາຍດີຍາມບ່າຍພີ່ນ້ອງ. ຖ້າເບິ່ງເນາະ ສະຫຼຸບວ່າຊິໄດ້ຈັກໂລພີ່ນ້ອງ. ຖ້າຫຼຸບ ດຽວຊິສະຫຼຸບເນາະພີ່ນ້ອງເນາະ ດຽວຖ້າເບິ່ງ. ຊອງ 18 ເບິ່ງດ້ວຍ. ໂຍ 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 ຢ່າຟ້າວ ຢ່າຟ້າວ ຢ່າຕິງ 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 ໂຍ. ເຂົ້າງ່າຍຢູ່ ຍາກຕ້ອງຕິດ. ໂຍ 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 ມັນຢາກ ຊອງມັນໃຫຍ່ໂພດເນາະ ມັນຍ່າງຊ່ອຍໜ້າຊ່ອຍຫຼັງ. ມັນຊິງ ມັນຊື້ຊິງໜ້າໃຫຍ່. ແປ້ນມັນນ້ອຍ. ເອົາຊິງໃໝ່ ເອົາຊິງໃຫຍ່ກວ່ານີ້ ໜ້າໃຫຍ່. ຍ່າງໄວ້ບາດ ຍ່າງ ຍ່າງ ຍ່າງ. ຂຶ້ນ ເບິ່ງ ບໍ່ໄດ້ ອີກ ເອົາອີກ ໝູຖອຍແລ້ວ. ເອົາໄດ້ລະ ເບິ່ງ 105. ໄປ ຊື້ຫາວະ. ຕາສຽວມັນໂດດລົງມາເນາະ. ໝູມັນກຳລັງໃຫຍ່ ກໍແມ່ນ ແມ່ນ ກຳລັງໃຫຍ່ ແຕ່ວ່າຖ້າອັນນັ້ນ ມັນໄດ້ລາຄາທີ່ເຮົາຢາກໄດ້ ກໍເລີຍຂາຍຊະ. ບໍ່ຕະ ຫົວອາຫານຍັງເຫຼືອຫຼາຍຢູ່ພີ່ນ້ອງ ເຫຼືອຫຼາຍ ກຳໄລມັນຢູ່ ຍັງອີກສອບໜຶ່ງເດ້ ບໍ່ໄດ້ວ່າແຕ່ເທົ່ານີ້ເດ້ ຫົວອາຫານ ຖ້າແມ່ນຊື້ອີກ. ນີ້ລອຍກຳລັງນອນເວັນ ບໍ່ໂທຫາແນວໃດກໍບໍ່ຮັບ. ສະບາຍດີ ຕາຍແລ້ວ ບໍ່ມີຜູ້ຈົດວ່າ ກຳລັງຊິກິນເຝີ ລຸກແລ້ວເລີຍ ມື້ນີ້ມືດອີກພີ່ນ້ອງ. ມື້ເຮງນະ ມື້ເຮງ ຕ້ອນຮັບປີໃໝ່. ເຈັດໂຕໜຶ່ງ. ໝານ ໝານ ໝານບໍ່? ຊິບໍ່ເອົາບໍ່ໝານ ໝານ 35. ຄືວ່າລາຄາກໍ ໄດ້ສູງ. ໂຢ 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 ໂຢ. 104 104. ແມ່ນບໍ່? 104 ໂລ. ມັນແງນທາງຫຼັງອະ ມັນຊິລົງ. 110 ໂລ. ເຈັດ ໂຕ ມັນກໍໄດ້ສີ່ໂຕ. ເບິ່ງທາງລະ. ໂຕນີ້ເປັນໂຕທີຫ້າ. ເປັດຄັງມັນກິນນ້ຳມັນ. ໂຕທີຫົກ. ແລ້ວເຖິງກໍເບິດຕັ້ງເຈັດແປດສອບ. ໂຕສຸດທ້າຍພີ່ນ້ອງເອີຍ. ເຈັດ 107. 107. ແລ້ວພີ່ນ້ອງ ຊິໄດ້ແຕ່ໜ້ອຍໂພດ. ຍາມຂາຍນະຄືວ່ານ້ອຍໆ. ແປັບດຽວ ຍາມຂາຍກັບຍາມລ້ຽງພີ່ນ້ອງຕ່າງ. ໝູມີແຕ່ໂຕງາມພີ່ນ້ອງ ຍັງອ່ອນໆເບິດເລີຍ. ໜັກຫາກັບໄດ້ 90 ປາຍ. ກີ້ວ່າຊິຖ້າຫຼັງສົງການ ກະເທີນ ກໍເລີຍຂາຍຊະ. ດີມັນໄດ້ລາຄາເນາະ. ປົກກະຕິກະລາຄາໝູຕອນນັ້ນມັນຍັງບໍ່ທັນຂຶ້ນ ກະ 33. ໄດ້ 600. ເຈົ້າຍັງຊິໄດ້ໄປເອົານຳປັງຕໍ່ພີ່ນ້ອງ. ມັນອາກາດຮ້ອນແຮງ ເຂົາເຈົ້າຕ້ອງໄດ້ຫົ່ມນ້ຳໃຫ້ໝູຕະຫຼອດເລີຍ. ແມ່ນ. ເບິ່ງໄປຫານ້ຳໃຫ້ລາວກິນເນາະ. ເອົາ. ທັງໝົດເພິ່ນໄລ່ 616 ໂລ. ໂຕຫຼາຍສຸດ 95 ໂລພີ່ນ້ອງ. ໄດ້ 95 ໂລ. ສະເລ່ຍແລ້ວ ໂຕນ້ອຍສຸດນີ້ໄດ້ 78 ໂລໜຶ່ງ. ກຳໄລຄືຫົວອາຫານ ຫົວອາຫານເຫຼືອພຽບ. ມາເດີ ເສັ້ນໜຶ່ງເຊືອກນະ ບໍ່ທັນ. ແລ້ວກະຍັງຊິຂຸນຕໍ່ອີກພີ່ນ້ອງ ໂຕ 20 ໂຕນະ. ອາກາດຮ້ອນຊ່ວງນີ້ ກໍເລີຍຄິດວ່າລາວຊິມາເອົາຊ່ວງຄ່ຳ. ຫາກະມາວ່າງມາອາບນ້ຳໃຫ້ໝູພີ່ນ້ອງ ຫວ່າງຄ່ຳນີ້ ຫວ່າງໃດນີ້ລາວມາອາບນ້ຳໃຫ້ໝູປຸບ ພໍດີລາວກໍມາເລີຍ. ເອົາຈັກກິໂລ ໂລ ນີ້ ເບິ່ງແລ້ວ ຖ້າລາວໄລ່ 126. ນີ້ບໍ່ ຄູນເງິນອອກມາສ່ຳນີ້ບໍ່? ນີ້ ເຮັດຫຼານເນາະ 35 ບໍ່? ແມ່ນ 36 ກໍໄດ້. ຖືກຢູ່. ດຽວຖ້າເພິ່ນໄລ່ກ່ອນພີ່ນ້ອງ ຊິຕົງກັນບໍ່? ເບິ່ງເຮົາໄລ່ໃໝ່ ເຮົາກໍຢ້ານເຮົາຜິດ. ໂອ້ຍ ຖ້າລາວໄລ່ກ່ອນລອຍ ລາວໄລ່ກ່ອນ ມັນບໍ່ຕົງກັນຈັ່ງໄລ່ກັນໃໝ່. ບອກໃໝ່ໂລດນະ. ຜູ້ດຽວກ່ອນເດີ. ບໍ່ແມ່ນເຈົ້າດຽວກັນບໍ່? ຖ້າເພິ່ນວ່າໄດ້ເຈົ້າໃຫຍ່ແຊນນະ ເພິ່ນວ່າໄດ້ ເຈົ້າດຽວກັນແລ້ວ ເຈົ້າດຽວກັນນັ້ນແຫຼະ. ສ່ວນຫຼາຍກໍມີແຕ່ພໍ່ຄ້າອັນດຽວກັນຫັ້ນແຫຼະມາ. ດຽວເຂົາເຈົ້າກໍຊິໄປເອົາໃນບ້ານແລ້ວກໍເມືອບໍ? ມີແຕ່ສອງເຈົ້ານີ້ບໍ? 21,560,000 ເນາະ. 21,560,000 ແມ່ນ. ຮັລໂຫຼ ຮັລໂຫຼ ໂອເຄ ໂອເຄຊະ ໂອເຄ. 21 ລ້ານ ໄດ້ 21,560,000 ເນາະ. ສະເລ່ຍແລ້ວຕົກໂຕລະ 88 ໂລ. ບໍ່ໄດ້ຕາມເປົ້າ. ແມ່ນ ຫົວອາຫານເຫຼືອຫຼາຍໂພດ. ກິນຫົວອາຫານບໍ່ດີພີ່ນ້ອງເອີຍ. ດຽວໃຫ້ເຂົາໂອນເງິນນຳຫຼັງແລ້ວເລີຍ ເນາະ. ຖ້າມີບັນຫາກັນອີກເວົ້າກຳລັງ. ໂດຍ ໂດຍ ໂດຍ. ໄປເຮົາ ໄປ ຂອບໃຈເດີ ໄປ ຫຼາຍພຸ້ນຫຼາຍ. ໂອເຄ ຂອບໃຈຫຼາຍໆ. ເອົາໄປໂລດນະ. ຈ່ອຍໝູຊິເສັດກ່ອນ ມັນແດດເດ້. ມື້ໜ້າເມືອມັນຮ້ອນເລີຍ ອັນຕະລາຍ. ເອົາເມືອມື້ນັ້ນຂ້ອຍແກ່ເມືອຫຼຸບ 50 ກິໂລ ຫົວໜ້າ 70. ເອີ ແມ່ນ. ຂ້ອຍຕິດແລ້ວຂ້ອຍກໍອອກໄປ ກັບເຂົ້າມາຕິດໃໝ່ ເຫຼືອລົງ 2 ກິໂລ. ປາໂທ້ ຂ້ອຍຢາກເຊື່ອເລີຍ. ເອີ ຫ້ອງນ້ຳເດີ ໃຜຢາກລ້າງໂຕ ລ້າງໂຕ. ເຮົາບໍ່ກິນອາຫານຊ້ຳພີ່ນ້ອງ ໝູກໍມັນຮ້ອນ. ມັນຮ້ອນແຮງ ປົກກະຕິເຮົາຂາຍມັນຊິສະເລ່ຍໄດ້ 98 ຫຼື 100 ໂລ. ມັນຊິໄດ້ ແມ່ນ ຕາມເປົ້າ ຂະໜາດໄດ້ສ່ຳນີ້ ອັນນີ້ມັນບໍ່ກິນຫົວອາຫານເລີຍ. ເອົາແລ້ວ ແຕ່ຊິຫຼຸບຊິໄດ້ພີ່ນ້ອງ ຄັນໄປໄລ່ທຶນອອກ ຍັງບໍ່ໄດ້ໄລ່ທຶນອອກ ເພາະນ້ຳໜັກມັນໂຕໃຫຍ່ແຕ່ກໍຈິງ ແຕ່ວ່າມັນກິນນ້ຳຫຼາຍ. ແມ່ນ ມັນກິນແຕ່ນ້ຳ ມັນບໍ່ໜັກຫຍັງເລີຍ ບໍ່ໄດ້ຕາມໂຕມັນຊ້ຳນ້ຳໜັກ. ທີ່ຈິງໝູໃຫຍ່ສ່ຳນີ້ມັນຕ້ອງຫຼັກ 90 ກວ່າ ຫຼື 100 ອອກ. ຫານແລ້ວຈົດໃສ່ເງິນບາດມັນໄດ້ເທົ່າໃດ? ຈົດໃໝ່ ພໍ່ໃຫຍ່ເອົາເຈ້ຍໄປ ພໍ່ໃຫຍ່ໜາແທນທີ່ຊິຖືປຶ້ມເຈ້ຍຕ່າງຫາກມາຈົດເດ້. ປົກກະຕິເຮົາຕ້ອງຈົດ ເຂົາຕ້ອງຈົດເນາະ ອັນນີ້ລາວໃຫ້ແຕ່ເຮົາຈົດຢ່າງດຽວ ລາວມືໃໝ່ພີ່ນ້ອງ ພໍ່ໃຫຍ່ນະ. ໄດ້ 21 ລ້ານ. ເອົາໄລ່ເປັນເງິນບາດເບິ່ງດູ ຫານເລດເງິນ ແລ້ວຂຽນເງິນບາດລົງ. 11,560,000 ກີບ. ຫານໃຫ້ ເລດເງິນ. ບໍ່ ເອົາແຕ່ຫົກ ແປດ ເກົ້າ ຂ້ອຍບໍ່ໄດ້ຫານອັນນັ້ນ ມັນອອກມາຫຼາຍໂພດ. ອອກມາຫຼາຍກໍອ່ານໄດ້ນະ. ບໍ່ ຕົວເລກມັນຍາວ ມັນຊິແບບ ມັນຊິອອກໄປຄົນລະແບບເດ້. ຄົນລະແບບ ຍັງເຮົາລ້ຽງມາ. ໂອ້ຍ ເວົ້າບໍ່ເຂົ້າໃຈ. ເກົ້າ 31,000 31,428 ບາດ. ເຢ ຂ້ອຍຕັ້ງໄວ້ວ່າໃຫ້ໄດ້ເງິນອັນ 31,000 ຂ້ອຍຕັ້ງໄວ້ນະ. ເຮົາຜິດຫວັງຍ້ອນວ່າ ໂອ້ຍ ນ້ຳໜັກມັນບໍ່ໄດ້ພີ່ນ້ອງ ແທນທີ່ໝູບັກໃຫຍ່ຈັ່ງຊີ້ແມ່ນ ມັນຊິໄດ້ຮອດ 100 ໂລຈັ່ງຊີ້ນະ. ມັນບໍ່ກິນຫົວອາຫານສອງມື້. ອັນນີ້ສະເລ່ຍອອກແລ້ວນັ້ນ ນ້ຳໜັກບໍ່ໄດ້ຮອດ 90 ໂລ. ຖືວ່າເຮົາຫຼຸບແຮງ ຫຼຸບແບບທີ່ວ່າຫຼຸບນ້ຳໜັກຂອງໝູແບບທີ່ເຮົາເຄີຍລ້ຽງມາ ເຮົາບໍ່ເຄີຍໄດ້ໝູຫຼຸດສ່ຳນີ້ຈັກເທື່ອພີ່ນ້ອງ. ແມ່ນ ຕັ້ງແຕ່ລ້ຽງມາ ເຮົາເຄີຍໄດ້ແຕ່ 90 ຂຶ້ນເມືອ 90 ຂຶ້ນ ສ່ວນຫຼາຍນີ້ບໍ່ຫຼຸດ 98 ສະເລ່ຍແລ້ວ 98 ແມ່ນ 500 ໂລ. ຊຸດນີ້ຖືແບບວ່າໝູກິນບໍ່ເກັ່ງແຮງ ມັນບໍ່ກິນອາຫານ. ແຕ່ຢ່າງໜ້ອຍກໍຍັງເປັນລູກໝູເຮົາເອງເນາະ ພໍໄດ້ແບບ ທູໆໄທໆ ພີ່ນ້ອງເອີຍ ເພື່ອຊິໄດ້ຂາຍໝູ 4 ເດືອນເນາະ ລ້ຽງມານະ. ເພາະອາຫານສອບໜຶ່ງນະ ປົກກະຕິມັນກິນນະ ມື້ສອງມື້ຕໍ່ສອບ ດຽວນີ້ນະ ສອບໜຶ່ງມັນກິນສາມສີ່ມື້ ຫ້າມື້. ຮ້ອນ ມັນຄຽດ ຢາກນອນແຕ່ແຊ່ນ້ຳ ປົກກະຕິນະເນາະ. ເຮົາຊື້ກັນນະໂລ 33,000 34 ແມ່ນ ອັນນີ້ຖືວ່າໄດ້ດີສຸດໆ ພີ່ນ້ອງ 35 35 ເຂົາຢາກໄດ້ ໝູຂາດ ເຂົາເລີຍຢາກໄດ້ ແລ້ວເຂົາເລີຍຟ້າວຊື້ເອົາ ປະມານນັ້ນແຫຼະ. ມັນໄດ້ ທີ່ຈິງບອຍກໍຍັງບໍ່ທັນຢາກຂາຍດອກພີ່ນ້ອງ ແຕ່ວ່າມັນໄດ້ລາຄານີ້ຫັ້ນນະ ກໍເລີຍຂາຍຊະ. ນ້ຳໜັກມັນບໍ່ທັນໄດ້ກໍຢ່າມັນດອກ ຂາຍໂລດ. ທີ່ຈິງຫົວອາຫານກໍຍັງເຫຼືອຫຼາຍ ເກືອນະມັນປາໄປ 10 ກວ່າມື້ພຸ້ນ. ທີ່ຈິງນະໝູນະ ຖ້າແມ່ນເຮົາເກືອມັນນະ ເກືອບ 20 ມື້ພຸ້ນ ເຫຼືອຫຼາຍແຮງຫົວອາຫານ. ແຕ່ວ່າເຮັດແນວໃດພີ່ນ້ອງ ກໍເລີຍວ່າ ເອີ ຂາຍເລີຍຊະ ມັນໄດ້ລາຄາແໝ. ຕາມນັ້ນແຫຼະ ຖືວ່າມື້ນີ້ເຮງເນາະພີ່ນ້ອງ ຕ້ອນຮັບປີໃໝ່ ວັນສົງການເນາະ ຂໍໃຫ້ເຮງໆແບບນີ້ເນາະ ຕະຫຼອດໄປບາດນີ້ເນາະ. ຄລິບນີ້ກໍຊິ ເກືອບຫຼຸດ ເກືອບຫຼຸບພີ່ນ້ອງ ເກືອບຫຼຸບ. ທຶນນະໃຊ້ຫຼາຍ ທຶນຫຼາຍ ກຳໄລ ທຶນ 20,000 ກວ່າບາດເນາະ. ຄລິບນີ້ກໍຊິຈົບ ເກັບພາບບັນຍາກາດສ່ຳນີ້ເດີເນາະພີ່ນ້ອງເນາະ. ຂາຍແລ້ວເດີ ໝູເຈັດໂຕເນາະ. ຂ້ອຍແບບ ຂ້ອຍຍັງ ຜິດຫວັງກັບນ້ຳໜັກໝູ ເພາະເທົ່າທີ່ເຮົາເຄີຍຂາຍແບບນ້ຳໜັກມັນບໍ່ໄດ້ປານນີ້ຈັກເທື່ອ. ມ່ວຍ ມັນກໍແນວມັນຮ້ອນ ມັນບໍ່ກິນຫຍັງ. ຢ່າມັນ ໄຄແຕ່ບໍ່ຫຼຸບ. ເກືອບຫຼຸບ. ບໍ່ຫຼຸບກໍດີແລ້ວ ເພາະວ່າລາຄາມັນແຮງກະເຕັກເນາະ. ສະບາຍດີພີ່ນ້ອງ. ສະບາຍດີ. ຍັງດີວ່າໄດ້ລາຄາແບບສູງ ເຂົາເຈົ້າບໍ່ມີ ໄຄກວ່າ 33 ຢູ່ ຕອນແລກວ່າຊິໄດ້ຂາຍ 33.